ພິ່ງກັບມາ ເພິ່ງກັບມາບ້ານ 3 ວັນ. ແມ່ນ ແຕ່ກີ້ໄປທຳງານຢູ່ໄທ. ເພິ່ນກໍບ່າວນີ້ບໍ່? ແມ່ນ. ລູກຄົນໄທບໍ່ນີ້? ໂອ້ ຫວັດດີ ຫວັດດີຄັບ ຫວັດດີ. ເປັນເດັກກຸງເທບ. ໂອ້ ເດັກກຸງເທບບໍ່ນີ້? ໂອ້ ຊື່ໃດກໍ? ປໍ. ບ່າວພໍ. ປໍບໍ່? ຊື່ປໍ. ໂອ້ ບ່າວປໍ. ຢູ່ຈັງຫວັດເມືອງນົນ. ໂອ້ ນົນທະບູລີ. ບ່າວປໍ ຈັງຫວັດເມືອງນົນໄດ໋. ວ່າຖືວ່າເພິ່ນຢູ່ໄກບໍ່ ຈາກກຸງເທບໄປ? ຈາກແຖວໆກຸງເທບ. ໄປທຳງານທີ່ບໍລິສັດນາຄາ. ໂອ້ ບໍລິສັດໃຫຍ່ເນາະ. ໂຮງກຶງກ່ຽວກັບເຫຼັກ. ໂຮງກຶງ ໂອ້ ເອົາ ມັນຝີມືຕົວນີ້ ລະດັບຝີມື. ຝີມື ກໍໄດ້ຄັບ ຢູ່ກັບພີ່ ພີ່ສອນ. ໂອ້ ຄືທຳທຸກຢ່າງກ່ຽວກັບພີ່. ໂອ້ ອະໄລທີ່ຜົມໄມ່ຮູ້ກໍຄືພີ່ຜົມບອກໝົດທຸກຢ່າງ. ໂອ້ ບັດນີ້ເລີຍກັບມາບ້ານບໍ່? ໃຊ່ຄັບ. ຈັກມື້ແລ້ວກັບມາບ້ານ? 4-5 ວັນ. ໂອ້ 4-5 ວັນ. 4-5 ວັນນີ້ກັບມາແຕ່ກຸງເທບ ໄມ່ມີສະຕັງເລີຍໃຊ່ໄໝ? ໄມ່ມີເລີຍຄັບ. ໂອ້ ໄປເປັນຈຳນວນມາກແລ້ວໄມ່ມີເລີຍ. ໄປເປັນຈຳນວນມາກ. ໂອ້ ທຳງານໃຫ້ເຂົາພ້ອມ. ໂອ້ ທຳງານໃຫ້ພ້ອມ. ຢູ່ກິນຂ້າວ. ໂອ້ ຕັງເຂົາໂກງເຮົາແບບ. ໂອ້ ເຂົາໂກງເຮົາ. ມານີ້ເອົາໄວ້ກິນຊະ ບໍ່ຕ້ອງໃຫ້ເຮົາກໍໄດ້. ຄັບພີ່. ຄັບ ຂ້ອຍກໍຊິເວົ້າໄທນຳເຈົ້າລະຄັບ ພຸ້ນແຫຼະ. ເພິ່ນເວົ້າໄທ. ອັນນີ້ເປັນເພື່ອນກັນບໍ່ນີ້? ນ້ອງ. ອໍ ເປັນນ້ອງ. ອໍ ເປັນນ້ອງ. ເປັນອ້າຍເນາະ ອ້າຍເປັນນ້ອງກັນ ເປັນພີ່ ເປັນພີ່ເປັນນ້ອງກັນ. ອໍ ໂອ້ ເພິ່ນມາຢາມນ້ອງ. ຢາມນ້ອງບໍ່ສະບາຍ. ມີໂອກາດໄປຫາ. ໂອ້ ມີໂອກາດມາຫາກັນເພິ່ນວ່າ. ຊິກັບໄປກຸງເທບອີກໄໝ? ກໍກັບ ຖ້າພີ່ໂທມາ ພີ່ມາຮັບ ຜົມກໍກັບ. ໂອ້ ຈະກັບຍັງໄງ ໄມ່ມີຕັງ? ກໍຂໍກັບພີ່ນະ ແສນໜຶ່ງ. ຖ້າພີ່ໃຫ້ຜົມກໍກັບ. ຖ້າໄມ່ໃຫ້? ພີ່ໄມ່ໃຫ້ຜົມກໍໄມ່ກັບ. ໂອ້ ສະແດງວ່າເພິ່ນນີ້ເປັນຄົນລາວຢູ່ໄທ ຫຼືເປັນຄົນໄທ? ກໍຄືແບບຕົ້ນທຶນການໄປມັນຕ້ອງໃຊ້ຕັງໄປຄັບ. ໂອ້ ໝົດຫຼາຍບໍ່? ຖ້າໄມ່ມີຕັງເຂົາໄມ່ໃຫ້. ຕັ້ງແຕ່ລາວໄປຫາໄທນີ້ ໝົດກີ່ສະຕັງ ຖ້າໄປຈາກປະເທດລາວຫາປະເທດໄທ? ໄມ່ຮູ້ ອີງຕາມ. ອີງຕາມເຮົາໃຊ້ບໍ່? ແລ້ວມັນຂຶ້ນກັບລາຄາລົດເຮົາໄປນຳ. ເຈົ້າເປັນຄົນບ້ານນີ້ບໍ່? ໂອ້ ເພິ່ນເປັນຄົນບ້ານນີ້. ສຳນຽງຄືບໍ່ຄືຄົນບ້ານນີ້ ຄືຄົນລາວລຸ່ມ. ເພິ່ນມາຢ້ຽມ ມາແຕ່ທາງອື່ນນີ້ ໜ້າຕາບໍ່ຄືຄົນແຖວນີ້ ຄືຄົນໃນເມືອງ ປະມານ ເນາະ. ຫຼືວ່າບ່າວໃນເມືອງມາຫຼິ້ນຊາວແຕ່ນີ້ຈັກ. ສະບາຍດີອ້າຍ ເບິດສອງຄົນເດີ. ໂດຍ ສະບາຍດີ. ສະບາຍດີ ສະບາຍດີ. ຝາກຊື່ນຳ. ນ້ອງອີ່ຫຍັງກໍຊື່ນ້ອງປໍ. ອໍ ບ່າວປໍ ປໍອະພິວັດ. ໂຢ ນາມສະກຸນຄືຢາກກັບດາລາເລີຍເດ້. ເອີ ເອີຍ ເປັນ ແຕ່ທຳມະດາຢູ່ຄັບ. ຄືນ້ອງປໍນີ້ເປັນເພື່ອນກັບນ້ອງພັດ. ອໍ ເປັນເພື່ອນ. ນ້ອງປໍມາຈາກຄົນລາວນີ້ແຫຼະ ໄປທຳງານທີ່ກຸງເທບເປັນຈຳນວນມາກ. ກໍເລີຍມາຢ້ຽມຢາມເພື່ອນຮັກ. ໂອ້ ດີແລ້ວ ຍັງມີນ້ຳຈິດນ້ຳໃຈມາຢ້ຽມຢາມກັນເນາະ. ຜູ້ໜຶ່ງບໍ່ສະບາຍກໍໄປຢ້ຽມຜູ້ໜຶ່ງ ເຖິງຊິບໍ່ມີ ເຖິງຊິບໍ່ມີອີ່ຫຍັງ ຄືໄທເຮົານີ້ແຫຼະທຸກຄົນເລີຍ. ບໍ່ໄດ້ປາກຂ່າວ ຖາມຂ່າວຫາກັນ. ເອີ ບໍ່ມີຫຍັງ ຖາມຂ່າວ ສາລະທຸກດິບເນາະ. ເຮົາມາ ເຮົາເຫັນເພິ່ນມີສະບາຍ ເຮົາກໍຍັງມາຢ້ຽມມາຢາມເພິ່ນເດ້ທຸກຄົນ. ຍັງບໍ່ໄດ້ໄດ້ປະກັນ. ແມ່ນ. ມັນເຂົ້າກັນນີ້ຫາກັນໄດ້. ເຄີຍມີຄອບຄົວແລ້ວບໍ່ເຈົ້າ? ມີແຫຼະ ອ້າຍຜູ້ໜຶ່ງ. ໂອ້ ບໍ່ ອັນເມຍນະ? ຮະ? ເມຍມີບໍ່? ຂ້ອຍໂສດຂ້ອຍ. ໂອ້ ໂສດເດີ. ໂສດເດີນີ້ ບ່າວໂສດ ໂສດ. ຄິດວ່າໄປກຸງເທບເພາະມີແຟນ. ຢ້ານວ່າມີແຟນຢູ່ໄທເນາະ. ສະຫວັດດີນະຄັບ ມີໃຄພໍຈະເປັນແຟນຜົມໄດ້ໄໝເນຍ? ດຽວ ຢາກຄວງແຂນຜົມໄປເດີນທີ່. ສະບາຍດີພໍ່ລຸງ. ສະບາຍດີ. ໂດຍ. ສະຫວັດດີຄັບ. ໃສລະເຈົ້າຂອງເຮືອນນີ້? ໂອ້ ເພິ່ນຢູ່ເທິງ. ຢູ່ເທິງພຸ້ນ. ນີ້ ສະບາຍ ເພິ່ນບໍ່ສະບາຍ ກໍເລີຍບໍ່ກວນເພິ່ນ. ໄປຖາມເພິ່ນແລ້ວເມື່ອກີ້ ຖາມຂ່າວໆ ເພິ່ນບໍ່ສະບາຍ. ບໍ່? ໄຂ້. ເອີ ຄືວ່າເພິ່ນມາສຳພາດກໍລົງມາເຮີ້ຍ. ໄຂ້ຫວັດ. ບໍ່ສະບາຍກໍວ່າບໍ່ໄດ້ກັນ. ເພິ່ນກໍພັກຜ່ອນກ່ອນ. ມາໃນກໍໄດ້. ສະຫວັດດີນະຄັບພີ່. ຄັບ. ເອີ ສະຫວັດດີຄັບ. ທັງສອງຄົນ ເພິ່ນ 50 ບາດເດ້. ພໍ່ລຸງເພິ່ນ ຜົມກໍ ຢູ່ໃນບ້ານນີ້ແຫຼະຫວາ? ຈັກຊິລຽກນ້ອງ ຫຼືຈັກຊິລຽກ ພີ່ ບ້ານນີ້ພີ່ນ້ອງ. ລຽກ ລຽກນ້ອງເນາະ. ໂອ້ ລຽກນ້ອງ. ລຽກ ເອົ້າ ອັນບ່າວ ຖາມແດ່ ລຽກບ່າວ. ຢູ່ບ້ານນີ້ຫັ້ນ ເຂົາເຮັດອາຊີບເພິ່ນ ຫຼາຍປ່ຽງ ດຽວນີ້ ດຽວນີ້ນະ ໂອ້ ຈັກຊິວ່າໄດ້ ຍາມນີ້ກໍອາຊີບປູກຝັງ. ໂອ້ ຄັບ ຄັນວ່າກໍ ຄືຜົມລົບກວນພີ່ນະ ໄດ້ຄ້າຂາຍກໍພໍໄດ້ແຫຼະ ຄືເຫັນນີ້ແຫຼະນີ້ ພໍໄດ້ກິນໃນຄອບຄົວ. ຄືວ່າຜົມພໍເຫັນແກ່ຜົມນະ ພໍກຸ້ມຕົນເອງວ່ານະຊະ. ໂອ້ ກຸ້ມຕົນເອງເນາະ. ກໍຄືອັນລະດູນີ້ກໍຄືມະຂາມເນາະ. ແມ່ນ ມະຂາມກໍແມ່ນ ເຂົາໄດ້ຂາຍຕອນນັ້ນ ຜູ້ໄດ້ຫຼາຍກໍໄດ້ຫຼາຍ. ໂອ້ ຜູ້ໄດ້ໜ້ອຍກໍຄືວ່າແຫຼະ ຜູ້ບໍ່ໄດ້ກໍຄືຂ້ອຍນີ້ບໍ່ໄດ້ຊ້ຳພໍ່ນີ້. ໂອ້ ພໍ່ນີ້ບໍ່ໄດ້ຊ້ຳ ບໍ່ມີມະຂາມ. ແມ່ນໆ ເພິ່ນເລີຍມີມະຂາມເນາະ ພໍໄດ້ເນາະ. ແມ່ນ ເອົານ້ຳມັນໃຫ້ພໍ່. ໂອ້ ນີ້ໆ ທຸກຄົນ ເອົາຜູ້ໄດ້ແລ້ວກໍໄດ້ ແມ່ນ ບໍ່ຖຽງ. ໂອ້ ນ້ອງປໍຈະເອົານ້ຳມັນໃຫ້ເດີ. ເພິ່ນວ່າປູກຜັກປູກຫຍ້າ ຂໍອະນຸຍາດນະຄັບ ກໍຊິພໍໄດ້ ກຸ້ມຫັ້ນແຫຼະ ບໍ່ໄດ້ຊື້ເຂົາດອກ ວ່ານັ້ນແຫຼະ. ໂອ້ ໂດຍ ຊິພໍໄດ້. ໂດຍ ຜູ້ນີ້ນີ້ ບ່າວພັດນີ້ເປັນເຄືອຍາດກັບພໍ່ລຸງນີ້? ຫຼານ. ໂອ້ ເປັນຫຼານພີ່ນ້ອງ. ຫຼານກໍ ໂດຍ ຫຼານປ້າ ເວົ້າຊະ. ໂອ້ ຫຼານປ້າ. ເພິ່ນອອກມາຈາກເຮືອນຫຼັງນັ້ນ? ແມ່ນ ພໍ່ເພິ່ນ ອັນແມ່ເພິ່ນຢູ່ຫັ້ນ. ໂອ້ ແມ່ເພິ່ນບໍ່ຢູ່. ໂອ້ ເນາະ ໂດຍ ກໍເລີຍເພິ່ນກໍຢູ່ຜູ້ດຽວ. ເອົ້າ ຄັນວ່າແລ້ວ ໂອ້ ຄົນໂສດເນາະ ຕາມອັນນີ້ໃຊ້ຫັ້ນແຫຼະ ວ່ານັ້ນຊະ. ໂອ້ ໂດຍ ກໍໄປຢູ່ນຳ ເພິ່ນກໍເລີຍອອກມາຢູ່ຜູ້ດຽວເນາະ. ໂອ້ ຢາກຢູ່ຜູ້ດຽວກໍຢູ່ນະ. ແນວນັ້ນ. ໂດຍ ໂດຍ ກໍເລີຍປູກຢູ່ນີ້ແຫຼະ. ຢູ່ນີ້ແຫຼະ. ໂອ້ ພໍ່ກັບແມ່ແຍກທາງກັນແລ້ວ? ໄປ ໂອ້ຍ ໄປແຕ່ເຫິງ ໄປແຕ່ເຫິງ ພໍ່ເສຍຊີວິດແລ້ວ. ໂອ້ ແມ່ກໍໄປປະແລ້ວ. ໂອ້ຍ ແຕ່ຍັງ ໂອ້ຍ ຊ່ຳນີ້ຍັງໃຫຍ່ບໍ່ນີ້? ແບບຄືເຂົາຖິ້ມເນາະ. ເອີຍ ຖືວ່າເຂົາຖິ້ມແລ້ວ. ໂອ້ ວ່ານັ້ນເລີຍເນາະ ແບບ ແຕ່ ຍັງນ້ອຍ ຄົນ ຕົວເອງ ພໍດີເລີຍ ພໍ່ແມ່ເຂົາຖິ້ມນະ ກໍຊິປະມານຢູ່ປະມານ 9 ປີ 10 ປີນີ້ແຫຼະ. ໂອ້ ເຂົາໃຫ້ກໍໄດ້ ແນວນັ້ນ. ແຕ່ປ້າໄດ້ເກັບໄວ້ລ້ຽງ. ແມ່ນ. ໂອ້ ກັບລຸງນີ້ ປ້າກັບລຸງເລີຍລ້ຽງ ຮັບລ້ຽງວ່າຊັ້ນຊະ. ລ້ຽງກໍຢູ່ນຳເພິ່ນຫັ້ນ. ໂອ້ ແຕ່ວ່າກໍບໍ່ໄດ້ຢູ່ໄດ້ໃນເຮືອນນະ ວ່ານອນກໍບໍ່ໄດ້ນອນອີກ. ນອນສະເພາະ ແຕ່ວ່າ ໂອ້ຍ ເພິ່ນຊິວ່າໄດ້ຄ່ຳຢູ່ໃສ ນອນຢູ່ຫັ້ນ ຫາກແຕ່ວ່າບໍ່ໄດ້ບ່ອນອື່ນດອກ. ໂອ້ ໄປ ຈຸດວ່າອອກຄືນາຂ້ອຍຢູ່ຫັ້ນ ໄປຫັ້ນກໍນອນຢູ່ຫັ້ນ. ແນວນັ້ນ. ເພິ່ນກໍເລີຍອອກມາຢູ່ຜູ້ດຽວ ພໍ່ແມ່ພີ່ນ້ອງ. ໄອ້ນ້ອງເຂົາມີກິນ ເຂົາກໍໃຫ້. ເຂົາບໍ່ໄດ້ວ່າດອກວ່າບໍ່ໃຫ້ກິນ. ພຸ້ນ ກໍໃຫ້ ບໍ່ໄດ້ມີກໍເພິ່ນກໍບໍ່ໄດ້ວ່າ ເພິ່ນກໍບໍ່ໄດ້ຂໍເນາະ. ບໍ່ຂໍແລ້ວ ບາງເທື່ອບໍ່ມີ ບໍ່ໄດ້ກິນ ມື້ບາງມື້ບໍ່ໄດ້ກິນກໍຂໍແລ້ວ. ໂອ້ ກໍບໍ່ຕິ ແບບມັນບໍ່ມີເດ້. ແຕ່ສ່ວນຫຼາຍນັ້ນກໍ ເຮັດວຽກ ເຂົາຄ່ອຍຕົນຫັ້ນແຫຼະ ເວົ້ານັ້ນຊະເນາະ. ສົງສານ ເຂົາຮູ້ຈັກແລ້ວວ່າ ໂອ້ ຄົນອັນນີ້ນະ ຖືວ່າບໍ່ມີບ່ອນພັກບ່ອນເຊົາ. ນ້າບ່າວກໍມີ ບໍ່ແມ່ນຊິບໍ່ມີດອກ. ນ້າສາວກໍມີ ຄິດວ່າ ແຕ່ວ່າມັນໄປແນວນັ້ນ. ກໍເລີຍອີ່ຕົນມັນໄປຢູ່ໃສ ເຂົາກໍ ໃຫ້ເນາະ ໃຫ້ກິນຢູ່ຫັ້ນ. ໂອ້ ໂດຍໆ ຫຼີກເວັ້ນແຕ່ວ່າບໍ່ໄປບ່ອນອື່ນຫັ້ນນະ. ໄປນອນບ່ອນອື່ນ ເຂົາບໍ່ຮູ້ຈັກ ເຂົາບໍ່ໄດ້ກິນ. ເຂົາປ່ອຍເຂົາດ່າເນາະ ຕົວນັ້ນ. ແຕ່ວ່າໃນສະເພາະໃນບ້ານນີ້ຖືວ່າໄດ້ກິນແລ້ວ. ໂດຍ ເຂົ້ານ້ຳຊຳປາບໍ່ວ່າແລ້ວ ຊິບໍ່ໄດ້ກິນ. ໂອ້ ໄທບ້ານເພິ່ນກໍເບິ່ງແຍງຢູ່ ໃນຄາບດຽວຫັ້ນແຫຼ້ວ. ໂດຍ ເວົ້ານັ້ນຊະ. ໂດຍ ຄືໄປນອນຢູ່ນີ້ນີ້ ກໍເຂົາຈະໃຫ້ກິນແຕ່ມື້ນີ້ ມື້ອື່ນເຈົ້າກໍໄປເດ້. ໂອ້ ຕໍ່ເດ້. ໂດຍ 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 ຈັກໄປຕອນເຊົ້າ ຈັກຊິໄດ້ກິນຫຼືບໍ່ ບໍ່ຈັກເດ້ໂຕນີ້ນີ້ ບໍ່ໄດ້ກິນ. ໂດຍ ວ່າແຕ່ກໍບາງມື້ກໍໄດ້ອີ່ມທ້ອງ ບາງມື້ກໍ ແມ່ນແນວນັ້ນລະ. ບາງມື້ກໍໄດ້ກິນ ບາງມື້ກໍບໍ່ໄດ້ກິນ ຄືເວົ້າຫັ້ນລະ. ໂດຍ ໂອ້ ນີ້ຄືຊີວິດຂອງນ້ອງພັດ. ແມ່ນ ເນາະ ຄິດຊິວ່າກຳພ້ານັ້ນແຫຼະ ສຳວ່າກຳພ້າແຫຼະ ແມ່ເພິ່ນກໍບໍ່ໄດ້ມາ. ແມ່ກໍບໍ່ໄດ້ຢູ່ ປະຖິ້ມແລ້ວ. ແມ່ກໍດີ ຜູ້ບໍ່ຈັກທີ່ໄປທີ່ມາປານນີ້ ກໍເລີຍ ມີແຕ່ໄທບ້ານເບິ່ງແຍງລ້ຽງດູເນາະ. ແມ່ນ. ໂອ້ ທາງນີ້ເຂົາກໍຊ່ວຍ ກໍບໍ່ວ່າທີ່ບໍ່ຊ່ວຍ ກໍພໍໄດ້ ຄືເວົ້າຫັ້ນແຫຼະ ຄັນເລືອກກໍໄດ້ກິນ ຄັນບໍ່ເລືອກກໍບໍ່ໄດ້ກິນຫັ້ນແຫຼະ ເພິ່ນເວົ້າຊະ. ໂດຍ ໂດຍ ໂດຍ. ແມ່ນລະວະ. ກໍຖືວ່າຍັງດີຢູ່ເດ້ ພໍ່ແມ່ພີ່ນ້ອງ ຍັງມີໄທບ້ານເບິ່ງແຍງລ້ຽງດູນຳເນາະ. ໂດຍ. ໂອ້ ຊ່ວຍກັນເລັກນ້ອຍຫັ້ນແຫຼະ. ກໍຊ່ວຍບາງມື້ຫັ້ນແຫຼະ. ເພິ່ນກໍອາໄສແບບວ່າ ເພິ່ນເຮັດວຽກເຮັດງານຊ່ອຍ ເຂົາກໍເອົາເຂົ້າເອົານ້ຳມາກິນ. ໂອ້ ດີ ເພິ່ນກໍເຮັດວຽກເຮັດງານໄດ້ຢູ່ນະ. ຄິດວ່າຄືມື້ນີ້ນັ້ນເພິ່ນເຈັບເປັນນີ້ ກໍແລ້ວແລ້ວມື້ນີ້. ໂອ້ ບໍ່ໄດ້ກິນແລ້ວມື້ນີ້ນະ. ໂອ້ ໂອ້ ຄັນເຈັບເປັນມື້ນີ້ຄືເພິ່ນບໍ່ໄດ້ກິນເລີຍ. ກໍຖືວ່າບໍ່ໄດ້ກິນແລ້ວ ຖືວ່າບໍ່ໄດ້ໄປຫາເຂົາ ບໍ່ໄດ້ໄປຊ່ວຍເຂົານະ. ບໍ່ໄດ້ໄປຊ່ອຍວຽກຊ່ອຍງານເພິ່ນ. ຄັນວ່າຍາດຕິພີ່ນ້ອງຄືໃນນີ້ແຫຼະ ກໍຄັນຮູ້ຈັກວ່າ ໂອ້ ມັນເຈັບເປັນ ກໍຊິໜ້ອຍກໍ ໂອ້ຍ ເມືອກໍ ເອີຍ ເອົາເຂົ້າໃຫ້ມັນແດ່ເດີ ກໍຍັງດີ. ສ່ວນວ່ານີ້ ສ່ວນວ່າບໍ່ຮູ້ຈັກມື້ນີ້ກໍແລ້ວແລ້ວ ບໍ່ໄດ້ກິນແລ້ວ ແຕ່ເຊົ້ານີ້ບໍ່ໄດ້ກິນຊ້ຳ. ຍາດຕິພີ່ນ້ອງບໍ່ຮູ້ວ່າລາວເປັນໄຂ້ ກໍຫ້ອຍບໍ່ໄດ້ກິນ. ຍາດຕິພີ່ນ້ອງກໍເຂົາກໍປົກກະຕິເຂົາເນາະ. ແມ່ນ. ຄັນວ່າບໍ່ໄດ້ແຈ້ງໃຫ້ເຂົາ ຄິດວ່ານະ ຄັນວ່າບອກບໍ່ແຈ້ງເພິ່ນ ວ່າເຈັບເປັນນີ້ນຸ່ນບໍ່ ເຂົາກໍຮູ້ຈັກວ່າ ຄູ່ມື້ມັນເຄີຍໄປເດ້ ເຂົາກໍບໍ່ໄດ້ສົນໃຈວ່າມັນເຈັບມັນໄຂ້ຢູ່ນີ້ ເຂົາບໍ່ຈັກ. ເຂົ້າໃຈ ເຂົ້າໃຈ ເພາະວ່ານ້ອງແຕ່ລະມື້ເພິ່ນບໍ່ຢູ່ ເພິ່ນໄປນັ້ນໄປ ໄປ ພໍໄດ້ຜູ້ນັ້ນໃຫ້ ຄັນລະຖ້ວຍໜຶ່ງ ຜູ້ນັ້ນກໍໃຫ້ຖ້ວຍໜຶ່ງ ຄິດວ່າເຮັດວຽກຜູ້ໃດຜູ້ນັ້ນລ້ຽງ ວ່າຊັ້ນຊະ. ໂດຍ ໂດຍ ໂດຍ. ບໍ່ມີບ່ອນເພິ່ງອາໄສຫັ້ນລະ. ຄັນວ່າເຮັດມື້ນີ້ກໍຖືວ່າໄດ້ກິນ ຄືເຮັດນຳພໍ່ນີ້ກໍໄດ້ກິນມື້ນີ້ ເບິດມື້ຊົ່ວຄ່ຳພໍໃຫ້ກິນ. ບັດຕື່ນມື້ເຊົ້າບໍ່ໄດ້ກິນເລີຍນະ ໄປເຮັດວຽກໃໝ່ເລີຍເດ້ ແນວນັ້ນ. ໂອ້ ນີ້ ໂດຍ ແນວນັ້ນ. ເອົ້າ ເພິ່ນກໍເວົ້າສູ່ຟັງເດີ ພໍ່ແມ່ພີ່ນ້ອງ. ໂດຍ ແຕ່ຊິ ອັນນີ້ຄືໄປ ຄັນເພິ່ນໄປຊ່ອຍວຽກຊ່ອຍງານ ຍາດຕິພີ່ນ້ອງເພິ່ນກໍໄດ້ກິນ. ຢາກໃຫ້ ເພິ່ນຂໍ ບ່າວຫຍັງກໍ ປະເພດຜົມໄຫວ້ ກໍຢາກວ່າ ບ່າວນົງ ບ່າວນົງ ຊ່ອຍທາງນ້ອງພັກ ຊ່ວຍເຫຼືອກັບລູກຫຼານແຕ່ເຮົານີ້ລະ. ໂດຍ ເນາະ ອັນນີ້ກໍ ວ່າໄງກະ ຜູ້ໃຫຍ່ບ້ານກໍບໍ່ແມ່ນເນາະ ຢາກໃຫ້ທາງບ່າວ ບ່າວນົງເນາະ. ຊື່ແບ່ງ ແລ້ວກໍບ່າວຫຍັງຕໍ່ ບ່າວບາງ ບ່າວບາງ ແບ່ງກໍໄດ້ ແບ່ງກໍໄດ້ ຂໍຄວາມເຫັນຊ່ວຍເຫຼືອ. ໂດຍ ອັນນີ້ກໍຂຶ້ນກັບບຸນ ບຸນເພິ່ນນັ້ນແຫຼະ. ຄັນວ່າບຸນເພິ່ນຫຼາຍ ສາຍເພິ່ນຍາວ ກໍໜ້າຈະມີຜູ້ຫຼັກຜູ້ໃຫຍ່ເຫັນນະ ພໍ່ແມ່ພີ່ນ້ອງ. ບ່າວພັດເນາະ ເພິ່ນກໍອາໄສບຸນບາລະມີຂອງເພິ່ນນັ້ນແຫຼະເນາະ. ບ່າວບາງກໍໄດ້ເປັນສື່ກາງເດີພີ່ນ້ອງເດີ ກໍຄືມາຖ່າຍບ່າວພັດນີ້ກໍບໍ່ຮູ້ວ່າບຸນເພິ່ນຫຼາຍຫຼືວ່າຈັ່ງໃດເນາະ. ຄັນວ່າບຸນເພິ່ນຫຼາຍ ສາຍເພິ່ນຍາວ ກໍຄືວ່າແຫຼະທຸກຄົນ ກໍຊິໄດ້ມີຜູ້ຫຼັກຜູ້ໃຫຍ່ຊ່ອຍເພິ່ນຫັ້ນນະ. ແຕ່ວ່າບ່າວບາງນີ້ກໍບໍ່ຂໍເອີ່ຍແບບວ່າ ໃຫ້ຜູ້ນັ້ນຜູ້ນີ້ມາຊ່ອຍເດີ ອັນນີ້ບ່າວບາງກໍເວົ້າບໍ່ໄດ້ຄືກັນເດ້ພີ່ນ້ອງເດີ. ເອົ້າ ກະຄລິບນີ້ກະຕິດຕາມເບິ່ງຊ່ອງບ່າວນົງນຳເດີພີ່ນ້ອງ ເພາະວ່າບ່າວນົງກະເຮົາມາຖ່າຍຄືກັນນະ ເພິ່ນຊິເຮົາໄປສຳພາດຢູ່ທາງເຮືອນເພິ່ນເນາະ. ບ່າວບາງແຫຼະບໍ່ໄດ້ເຂົ້າເນາະ ບ່າວບາງກໍຄືຢູ່ທາງຂ້າງນອກ. ເອົ້າ ວິດີໂອໜ້າພໍ້ກັນໃໝ່ເດີ FC ເດີ ຄລິບໜ້າເນາະ. ຂໍຂອບພະຄຸນ FC ເບິດທຸກຄົນທີ່ຮັບຊົມ ແລະ ຕິດຕາມຕະຫຼອດມານະເນາະ. ໄປ ແຕ່ໜ້າເຮົາຈຶ່ງມາພໍ້ກັນອີກທຸກຄົນ.